မယူတော့နိုင်ရင်လို့ကျွန်တော်ပြောလိုက်တဲ့အခါမှာအားလုံးကအင်တိုင်းအတိုင်းနဲ့လည်းပါဝင်လာကြသလိုအားလုံးကလည်းเนาะအဲ့တော့မယူတော့နိုင်ရေးလို့ပြောလိုက်တဲ့အခါမှာတိတဲ့အတိုင်းပဲအကောလုံးအလွာပေါင်းစုံအစင်တန်းပေါင်းစုံအကောလုံးကမယူတော့နိုင်ရေးဆိုတဲ့ဒီကောင်းစင်အောင်မှာကျွန်တော်တို့အကောလုံးကအင်တိုင်းအတိုင်းနဲ့ပါဝင်လာကြတာဖြစ်တယ်เนาะတကယ်နမယ်ကြီးတဲ့ပြည်သူလူထုအကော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 လုံးကလည်းပါဝင်လာကြတာဖြစ်တယ်เนาะအဲ့လိုမျိုးအဲ့တော့ပါဝင်လာကြတာဖြစ်တဲ့အတွက်ကြောင့်မလို့အကုန်လုံးကအင်တိုင်းအားတဲ့အဲ့ဒီနေဦးတော်နေရေးဆိုရက်ခေါင်းစဉ်အောက်မှာအကုန်လုံးကပါဝင်လာကြတာဖြစ်တဲ့အတွက်ကြောင့်အကုန်လုံးကအင်တိုင်းအားတိုက်ပဲနော်အဲ့လိုမျိုးအဲ့လိုမျိုးနေဦးတော်နေရေးမှာပါဝင်လာကြရင်ပါဝင်လာကြရင်ပါဝင်လာကြရင်လည်းဘာတွေဖြစ်လာကြသလဲဆိုလို့တဖြည်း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 နဲ့ဒါကျွန်တော်တို့အသွင်ပြင်လက္ခဏာလေးတွေကပြောင်းလာတဲ့ဟာလေးတွေရှိတယ်နော်အဲ့လိုမျိုးပြောင်းလာတဲ့ဟာလေးရှိတယ်တချို့ကြတော့လေနွေဦးတော်နေကြီးဆိုတာကအပေါ်ရန်သူတို့អော်တာပဲအပေါ်ရန်អော်တဲ့အဖွဲ့တွေရှိတယ်နော်ဘာဆိုတော့အခြေအနေနဲ့အခြေငါကြည့်ပြီးတော့မှអော်ပေးတဲ့အဖွဲ့တွေကလည်းရှိသေးတယ်နော်အခြေအနေနဲ့အခြေငါကြည့်တယ်အခြေအနေကောင်းလို့ရှိရင်နွေဦးတော်နေကြီးဆက်អော်မယ်အခြေအနေမကောင်းလို့ရှိရင်မអော်တော့ဘူးအဲအဲ့ဒါမျိုးပေါ့နော်အဲ့တော့နွေဦးတော်နေကြီးမှာဘာပဲဖြစ်ဖြစ်ဒါတစ်ပင်နေတယ်ကျွန်တော်တို့စိုက်နေတာတည်လားမျိုးစေ့စိုက်နေတာမြန်မာနိုင်ငံအတွက်အနာဂတ်အတွက်ကိုမျိုးစိကျဲနေတာမြန်မာနိုင်ငံမှာတကယ်အနာဂတ်တစ်ပင်နေစိမ့်လန်းလာဖို့တော့မြန်မာနိုင်ငံမှာအနာဂတ်တစ်ပင်နေဝေပြန်လာဖို့တော့မြန်မာနိုင်ငံမှာအနာဂတ်တစ်တမင်ကောင်းဖြစ်ဖို့ဗာလဲတစ်တမင်ကောင်းလို့ရှိရင်နှစ်သက်တောင်းနိုင်တယ်တဲ့တော့အဲ့တော့ကျွန်တော်တို့အနာဂတ်မျိုးစိတွေစိုက်ပြူနေတာသိမလားဒါလူကြီးတွေကတကယ်နိုင်ငံကြီးလူကြီးတွေကပညာသမားတွေအာဇီဝပြေးသွားတဲ့နိုင်ငံရေးလူကြီးတွေကသူတို့ရဲ့ဘဝသူတို့ရဲ့အခြေအနေကိုဇက်တေးလိုက်ပြီးတော့မှမျိုးစိတ်စိုက်ပြိုးနေတာမျိုးစိတ်စိုက်ပြိုးနေတယ်။နောက်အမေစုနောက်သမနာကြီးဦးဝင်းမြင့်နောက်ဂျန်နယ်ပုဂ္ဂိုလ်တွေအများကြီးပါတယ်။သူတို့ရဲ့ဘဝတွေကိုဇက်တေးလိုက်ပြီးတော့မှမြန်မာနိုင်ငံမှာတစ်တပင်ကောင်းနှစ်တပေါင်းတွေပေါ်လာဖို့အတွက်ကိုမျိုးစိတ်စိုက်ပြိုးပလိုက်တယ်။မျိုးစိတ်စိုက်ပြိုးနေတာမျိုးစိတ်စိုက်ပြိုးတဲ့အခါမှာတတိုင်းမျိုးလုံးကိုစိုက်ပြိုးတာပဲ။အဲ့လိုဒတိုင်းမျိုးလုံးကိုစိုက်ပြိုးတဲ့အချိန်မှာကျွန်တော်ပြောပြမယ်နွေဒေါ်လာရေးဆိုပြီးအားလုံးကသဘောပေါက်တာအကုန်လုံးကတော့သဘောပေါက်တယ်အကုန်လုံးကသဘောပေါက်ပြီးတော့မှအကုန်လုံးကအင်တိုင်းအားတိုင်းလဲနွေဦးဒေါ်လာရေးကိုပေါင်းဝင်လာကြတာကိုလည်းတွေ့ရတယ်နော်အဲ့လိုမျိုးတွေ့ရတယ်အဲ့တော့နွေဦးဒေါ်လာရေးဆိုအားလုံးသိလဲသိကြပါတယ်နော်အဲတချို့ကနွေဦးဒေါ်လာရေးအဲ့လိုမျိုးစားတဲ့အချိန်မှာအကုန်လုံးပါဒါပေမဲ့တချို့ကြတော့ဗာလဲဆိုလို့ရှိရင်3လ6လတစ်နှစ်အဲ့လိုအချိန်မှာနွေဦးတော်လည်ကြီးဆိုတဲ့အကြောင်းအရာနဲ့ပတ်သက်ပြီးသူတို့တွေကအုံတော်အတွေးခေါ်ရတဲ့မှာပြည့်သွားကြတော့နော်ယွံ့နေသွားကြတော့ယွံ့နေသွားကြတော့လေနော်အဲ့တော့အနာတီနွေဦးတော်လည်ကြီးနဲ့ပတ်သက်ပြီးတော့မှသူတို့အထဲထဲမှာနော်တကယ်တစ်တပင်ကောင်းနှစ်တောင်နားလို့ရတဲ့အပင်မျိုးတော့အဲ့လိုမျိုးလူတန်းစားဖြစ်လာမှာမဟုတ်ဘူးနော်ဘာလဲတစ်တပင်ကောင်းနှစ်တောင်နားလို့ရတဲ့ပြည်သူလူထုတယောက်ဖြစ်လာမှာတော့မဟုတ်ဘူးအဲ့လိုလူတွေကနော်နွေဦးတော်လည်ကြီးကို3လလောက်ပဲអော်လိုက်တယ်6လလောက်ပဲអော်လိုက်တယ်တနည်းလောက်ပဲអော်လိုက်တယ်ရောပြောသဘောပေါက်လားမသိနော်အဲ့တော့ new dollar ယူပါတော့လဲ3လလောက်ပဲអော်လိုက်တယ်6လလောက်ပဲអော်လိုက်တယ်တနည်းလောက်ပဲអော်လိုက်တဲ့အဖွဲ့ဒီကတော့ခင်ဗျားတို့ရဲ့ဘဝဒီမှာတစ်တပင်ကောင်းညတ်တတောင်းကဖြစ်လာမှာမဟုတ်ဘူးတော့မျိုးစေ့ရလဲခင်ဗျားတို့ထဲမှာအခုဆိုလို့ရှိရင်အကြမ်းမဲ့စစ်ကောင်စီတွေကခင်ဗျားတို့အတွင်းထဲမှာရှိနေတဲ့ new dollar ယူနဲ့ပတ်သက်တဲ့မျိုးစေ့ကြီးကိုသူတို့တွေကကိုက်ဖြတ်ပြီးတော့မှစားတောက်လိုက်တဲ့အခါကျတော့ခင်ဗျားတို့တွေကဘလို့မှအဲ့နွေဦးတော်လိုင်းမျိုးစရာခင်ဗျားတို့အတွင်းနှလုံးသားတွေမှာခြားဆားသွားရည်လားမသိဘူးနော်ဒါဆိုအကြမ်းစစ်ကောင်စီကတော့ကြိုက်မယ်ဖြက်မယ်တတ်မယ်ဒါကတော့လုံးအကြမ်းစစ်ကောင်စီဒီပြည်သူလူထုရဲ့ဘဝပြည်ဝကိုစုံလင်ဖို့အတွက်မြန်မာနိုင်ငံမှာသူဖွဲ့စည်းထားတာမဟုတ်ဘူးပြည်သူလူထုဘဝကိုတတ်မယ်ဖြက်မယ်ဒါနော်ပြည်သူဘဝပါလေတတ်မယ်ဖြက်မယ်အဲ့ဒီတိုင်းပဲသူကစဉ်းစားထားပြီးသားတတ်မယ်ဖြက်မယ်အဲ့တော့နွေဦးတော်လိုင်းမှာပထမလူတန်းစားဒီပါလေသူတို့တွေဒီနွေဒေါ်လာကို3လကြာတဲ့အခါမှာကြက်ပြောင်းငပြောင်းနေနေဖြစ်လာတယ်။မပြီးသေးဘူးလား။မပြီးသေးဘူးလား။နွေဒေါ်လာကိုဗာလဲမပြီးသေးဘူးလား။နော်ဘယ်ချိန်ထိဒေါ်လာရမှာလဲ။ဘာဖြစ်တယ်ညာဖြစ်တယ်နဲ့သူတို့တွေအတန်နေစားပြီးလာတယ်။ဘယ်အကြမ်းမဲ့စစ်ကောင်စီတလောက်နှစ်ပေါင်း80နီးပါးလောက်ကိုနော်တလောက်ထိဟိုဖြတ်စည်းထားတဲ့နိုင်ငံကြီးမှာနော်အများကြီးကျွန်တော်တို့သွားမခီးရှိသေးတယ်။ပြီးတော့ကိုကဒီအချိန်မှာတစ်ပင်နေကိုတခါလဲစိုက်ပျိုးနေတာနွေဦးတော်လိုင်းနွေဦးတော်လိုင်းလည်းဖြစ်တယ်ပြီးတော့
Nau lama nak jemah titi pegau ngata tau nalu yang ni muzik titi lumer dia sa amia jigo. Tapi kah tolong ni, tapi kah fuzu fuzau ni, ni sayu ni, no? Kalau alu muzik ni ane kalah so. Ada cuitan muzik ni kacau, panen solusi. Ajar masih kau masih luar mata warna ni apa? Biar biro ma, apa yang bau senda nai suam siu. Tapi cuitan ni muzik, no? Pasal le solusi, terus bau wenceng a. อาจารย์มาสิกองสิเนี่ยนิสัตย์เดอาจารย์มาสิกองสิตั้งวันนี้เนี่ยนิสัตย์เดอาจารย์มาสิกองสิตั้งวันปากกาเก่าเนี่ยที่เดอตั้งไม่ลีเนาะเจ้าตั้งประมาณ30ชั่วโมงแล้วนะเด็กคู่ทารีเก่าเนี่ยเลยมีอาชีพอะไรมีอะไรอาชีพเราอะไรเจ้าเราบ่อะไรเส้นแม่เนี่ยชนะจะมาเข้าบุเส้นแม่เนี่ยชนะจริงอ่ะแต่บีดแต่บีเลวบีดูบีดอะไรอารมณ์กวนลงจ่อจันทร์เราดิโมกราซียาตัวไปสูรุษินแต่เกิดเส้นแม่เนี่ยชนะจริงเนี่ยตลาดอันมาเวลาเลยไหม ปีดูรู้เดียวกันไหมเนี่ยไทยเนี่ยตู้ยาสีเนี่ยเบาเนี่ยมันนี่ด้วยในงานนั้นเดียวเนี่ยรุ่นแรกคนเนี่ยมีอะไรเนี่ยบางกูตาเบาหนีดาวน์นะนี่ไทยเนี่ยภาษาโบราณไม่เคยใส่เลยสิเดี๋ยวมาในกันมาอารมณ์อยู่ที่สาวลุ่มยาติลุเนาะน้าไปเนี่ยเพี้ยละเนาะเดี๋ยวพี่ตาสกูพาลุเลยปีดูรู้ตู้เต้าส่วนนี่เนี่ยยาริยาสาตู้อัดตัวกูอชูขนาดกูเนี่ยสิบิดาในยามะเนี่ยมาในกันมาอารมณ์อยู่ไม่สิบอันนี้เนี่ยกูจะนึกว่าแต่ไม่
ချို့လူတန်းသားတွေကဟင်း3လလောက်ပဲអော်တယ်6လလောက်ပဲអော်တယ်ပြီးလို့ရှင်တနေ့လောက်ကျတော့ကြက်ပြောက်ငှက်ပြောက်ဖြစ်သွားတယ်ဒီလိုပဲကြက်ပြောက်ငှက်ပြောက်ဖြစ်သွားပြီးတော့မှနောက်ပြတ်မှတိုက်ပွဲတွေကြာဆုံးလို့ဆိုရင်အယံဝင်နေတယ်စိတ်တက်ကြတယ်အဲ့လိုမျိုးမျိုးစေ့တွေကကျတော့အဲ့လိုမျိုးပြည်သူလူထုရဲ့နှလုံးသားတွေကျတော့တစ်တပေကောင်ငှက်တောင်သွားလငါနာမဲ့တစ်ပေမျိုးပြည်သူလူထုဖြစ်လာမှာမဟုတ်ဘူးဘာကြောင့်လဲအကြမ်းမဲ့စစ်ကောင်စီတွေဘက်ကဝါရမိုင်းလေးတွေနည်းနည်းပါးပါးထည့်ပြီးလိုက်ပြီးဆိုလို့ရှိရင်ရိုင်းလဲကြသွားပြီအကြမ်းမဲ့စစ်ကောင်စီတွေဘက်ကမိုင်းလေးတွေမိုင်းလေးတွေနည်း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 ဖိပေးလိုက်ပြီးဆိုလို့ရှိရင်ပြိုလဲကြသွားပြီအကြမ်းမဲ့စစ်ကောင်စီတွေဘက်ကနေပြောမှဖိကွက်လေးတွေနည်းနည်းပါးပါးရှိလာပြီးဆိုလို့ရှိရင်သွားပြီအဲ့တော့ကျွန်တော်တို့စဉ်းစားတာပြည်သူတွေဒီຫນွေဥတော်နိုင်မှာတစ်တပင်ကောင်ငှက်တတောင်းနားနိုင်မဲ့ဘဝတွေကိုဆက်ပြူးနေတဲ့ကာလဖြစ်တဲ့အတွက်ကြောင့်ကိုဒီတစ်တပဲကောင်ငှက်တတောင်းဖြစ်နိုင်ဖို့အတွက်ကိုပဲစဉ်းစားနော်ဖြစ်နိုင်ဖို့အတွက်ကိုပဲစဉ်းစားအဲ့တော့တချို့အဲ့ကြောင့်အဲ့ဒီလိုမျိုးမျိုးစေ့နဲ့နိုင်လို့ရှိအဲ့ဒီမျိုးစေ့တွေကလမ်းပေါ်မှာကျွန်တော်တို့မျိုးစေ့ကျွန်တော်တို့မျိုးစေ့တစ်ခုလမ်းပေါ်မှာတော့ကြဲကြည့်ပါလားလမ်းပေါ်မှာသူကဆိုက်ပြိုးမြေမစစ်မှန်တဲ့အတွက်ကြောင့်အဲ့ဒီလမ်းပေါ်မှာကြားတဲ့မျိုးစေ့ကကျွန်တော်တို့အပင်ပေါက်ပြီးတော့မှရှင်းတန်းနိုင်မလားကြီးထွားနိုင်မလားနော်ဘလို့မှကြီးထွားနိုင်မှာမဟုတ်ဘူးလေเนาะအဲ့လိုမျိုးပဲနွေဦးတော်လိုင်းမှာလည်းလူတန်းသားတရက်ရှိတယ်အဲ့လိုမျိုးပဲသူများနွေဦးတော်လိုင်းဆိုပြီးတော့နွေဦးတော်လိုင်းရောင်ရောင်နဲ့လိုက်လို့တယ်ပြီးလို့ရှိရင်အကြမ်းစစ်ကောင်စီရဲ့ဝါရမိုင်းနေနဲ့ပြန်ပြီးတော့သူတို့ရဲ့အုံနောက် mindset တွေကျမှဝင်သွားတဲ့အခါကျတော့သူတို့မှနွေဦးတော်လိုင်းဆိုတာပျောက်သွားပြီးတော့မှဒီလိုပါပဲဒီပုတ်သေးပါပဲအာဒါမြန်မာနိုင်ငံရဲ့နိုင်ငံကြီးကတော့ကယ်လန္ဒာကျပဲလာမှာပဲဘာညာကူးကနဲ့သူတို့ကသူတို့တက်တက်ပေကောင်ငှက်တတော်ဘဝမျိုးမရှိတော့ဘာလဲကလင်နာကြပါကွာဒီပုံစံကလင်နာကြပါမြန်မာနိုင်ငံကြီးကဒီလိုပါပဲဒီပုံစံတိုင်းပဲဒီဟာတိုင်းပဲလာပါပဲဒီပုတ်တဲပါလာပါမယ်ဆိုတော့မှစဉ်းစားကြ No အဲ့ဒါတွေကမျိုးစိမမှတ်ပါဘူးဒါအပွင့်လင်းဆုံးပြောမယ်ဆိုလို့ချင်းเนาะဒီຫນွေဥတော်လိုင်းရေးသည်တစ်တပေကောင်ညက်တောင်းနားနိုင်မှုအတွက်တကယ်တမအာဇူဝပြေဝတဲ့လူကြီးတွေကိုယ်တိုင်ကိုကသူတို့ရဲ့ဘဝတွေကိုရှေ့မှာစတေးပြီးတော့မှပြည်သူပြည်သားတွေအားလုံးကစိုက်ထုတ်ပေးလိုက်တယ်။အဲ့ဒီမှာအတက်အဲ့ဒါကြောင့်အဲ့လိုမျိုးဟိုမျိုးစိမှန်မှန်တဲ့သူတွေကတော့ဘေးချင်းတော်လိုင်းပြီးမှလဲဟာဒါကတော့မြန်မာနိုင်ငံကလင်နာကြပါကိုယ်။ဘာညာကွိကွာညာကွိကွာနဲ့သူတို့ရှိကထွက်လာတဲ့ဟာရီရလဲ။တစ်တပေကောင်ငှက်တောင်းနားလို့ရမယ်။ဟာမျိုးတော့မဟုတ်ဘူး။အပြက်စီတယ်။နောက်တော့မှစိတ်ပြက်စီတယ်။ရှေ့စကီးဆက်လို့လဲမရဘူး။အဲ့လိုမျိုးတွေပဲသူတို့လာမှာပြီးရင်နွေဦးတော်လိုင်းမှာတောက်လျှောက်တောက်လျှောက်သူတို့တွေကကုလူကလန်ထော်တော်ကလန်တွေသူတို့လုံမယ်ဒါနွေဦးတော်လိုင်းတွေမှာပါဝင်တဲ့လူတချို့ပဲနော်နွေဦးတော်လိုင်းမှာပါဝင်တဲ့လူတချို့ပဲဒါပေမဲ့ပါဝင်ရင်လည်းဘာဖြစ်သွားလဲပါဝင်ရင်လည်းဘာဖြစ်သွားလဲမျိုးစိသူတို့ရဲ့အတွေ့နှလုံးသားတွေဒီမရောက်နော်သူတို့ရဲ့အတွေ့နှလုံးသားတွေဒီမရောက်နွေဦးတော်လိုင်းဆိုတာအပေါ်ယံပဲအဲနွေဦးတော်လိုင်းဆိုတာဘာလဲတသက်လုံးသွားမှာတတလုံးတစ်ပင်ကောင်ငှက်တောင်းနားနဲ့ပလန်နဲ့တွားနေတယ်ပြောရမယ်ဆိုလို့ရှိရင်
Alu mew pausan ni tua la. No, nak mew si tu ku. Alu mew ber, oh, ni ni luah apa cete, nyap cete, suruh mah pure. Lalu mew ni, ku temen ku sama kue. No ni lu dia lu ni tak. Jisai ni ni, di luar dua lagi soan, di luar lem sain bau. No, ala bali, tapi show di jom ni ni, pelama lem habu, pama le pelama lem habu. No. กูลงมากูซาร์ปะพี่เดียร์พี่เดย์สุบรมะอะไรมิวอัตวันจานิยาวตัวเลยยูซีเรียเลยปลุมาอเป็นมาป้องนายพี่เอ๋อเนาะปลุมาอเป็นมาป้องนายพี่เอ๋อปลุมาเนี่ยอะไรมิวปีดูดูเดียวกันเต็มไปงอกงั้นตัวเนี่ยเพี้ยนหลานนายจ้าเจ้าเนี่ยไม่ใช่เดียวเนาะเอ๊ะอะไรมิวจ่ายเดียร์มาลี เอ็มแต่งกูเป็นลูกปงจามอยู่เว็บที่นี่เป็นหนูอุดรเลยกูน้องสาวตัวอะไรตัวนี้สิเอ้ยลูกน้องสาวตัวอะไรชอบเช็คงานอะไรหนูอุดรเลยกูเล่าว่าน้องสาวผมชอบเช็คงานอะไรย้อนลงจนมีชูงานอะไรสวยมีดีแต่เช็คงานอะไรเนาะเล่าว่าน้องสาวตัวผมเต้าเช่าปีนี้ดีจริงจริงกูเยอะแยะเต้าจะขาดเลยหนูอุดรเลยกูเต้าเช่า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 ตัวเรียบ้าวเนี่ยเนาะ สนามยาบีโลเชนเป็นมาเอลูเอียมันเนาะมันตีเดียวพอเลยทวีเม่ชวนเลยมีชูแค่เอ็นี่เลยมีชูแค่มันนี่อะไรวะพายาตัวเปล่าเลยตุยเอ็ปเฮียเป็นเส้นสายเนี่ยน้าแม่นางอารัวเป็นน้ามาจนเอาไอ้ยังยี่เจน่ะอะไรสักเอาตัดดอยยี่เจน่ะอะไรสักเลยเชนชวนลงโจมีชูแค่นี้อะไรปีดูรู้ดูเยอะพอเลยมันน่าอู้บอลกูเอ้ยจบปะมันน่าอู้ละชวนลงโจมีชูแค่นี้ปีดูรู้ดูพอเลยมันน่าอู้ละชวนลงโจ ชาวโลกจะมาทุกข์กันเลยไปดูเลยเอ็นี่พี่สิข้าเลยไปดูเลยมันน่าอยากบอกเลยฉันเอาไปแบบสกังสกังพี่ว่ามีอะไรสกังอะไรกันสาดีพี่อะไรเนาะไอ้ที่เอ็มยูที่มีเป้อตายวันนี้นี่สนุกแล้วเนี่ยเป้รู้เรื่องนี่เส้นตานี่สวยฉันรู้กาจีอันนี้อาทิตย์ภาษาฮาลาบิสวรรค์เนี่ยตุ่ดีอุปนักคุยเป็นเล่าชีเลยสวยฉันรู้ว่าตัวบ่าวบิดาเป้อพูดสิเนี่ยอาศัยตัวชีเลยเป้บอกกูเรื่องอะไรปารีเนี่ยอาศัยตัวชีเลยสวยอากงที่บิดา อากงที่บิดาอ้าพี่อาเป็นเส้นสายน้าแม่น่าจะมาด้วยน้ามาจรวดอายยี่เจน่ะจรวดยี่เจน่ะที่ดูดีเดี๋ยวมาชวนมีชูขันยานะตุยมันน่าอยากบอกเลยเอ็นี่มีชูขันยานะตัวมันน่าอยากบอกเลยมันน่าอยากบอกละมึงเกาหลีอยู่เลยอ่ะลูกจะพัฒนาสานสานเลยดูดูอายยี่ยนเกาหลีอยู่ไปเลย จะพัฒนาสานนู่นนั่นเลยเตรียมละมาชี้ชี้แม่เขาเนี่ยอายยี่อายยี่สานนู่นเอาโยนนู่นเลยจะตัวกูโยนเลยจะช่วยเอาไปเลยไม่รู้จะเอาใจทำแบบไหนเลยที่เกิดสาเหตุที่เราเห็นอยู่อะไรแบบนั้นที่เกิดสาตัวอยู่ตายมันหับบุที่เกิดสาอาจารย์พันนี่ละข้างดีละที่เกิดสาอาจารย์พันนี่ละจีนเองเงี้ยเราเนี่ยอาจารย์พันนี่ละอาจารย์พันนี่ละ พันปีไม่สุดเลยสกายมันเบี้ยวอยู่ซีไวเล่าหนีเลยครับพันปีไม่รู้พับพี่เดรู้ยับพี่เดรู้แต่ไม่ตัดตะกุอาจารย์พามุกุเล่าหนีรู้ฉันรู้เบี้ยวละที่เกิดสายตัวอยู่ตามมาเฟสเฟส democracy นั่งไงอาเต็มมาขมยาเปล่าเบชนะชนะปีดูเดียวกูตัวอีขมยาหนึ่งปีกูไม่ชิวหนึ่งรู้เลยไม่เอาแล้ววันมันไม่เอา มาพี่เอาไม่ยินเสียเอาคุณตัวรู้อะตัวรู้อาจารย์มาสิ่งสิ่งไหนแม่ไม่ทันนี่แล้วไม่ตีบ้างแต่ใครรู้ดูพัฒนาพันเมรุปาพิเตรุญญาพิเตรุที่มีอุดมียะอามาต์ดาวกับเรามาเท่านั้นเปล่าเอ๊ะอะไรรู้ตีท่าบ้างนับเรามาไอ้หนูอุดรเลยมาอะไรเว้ยจูจ้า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 เนี่ย มิวสิมันมาเนี่ยตุยเลยสิไอ้มิวสิมันมาเนี่ยตุยอะไรปีดูรูดูเปียงเอาเปียงมีดูขับไปเลยไอ้ดูขับไปเลยไอ้มิวสิมันมาเนี่ยรูดูอะไรมามิวสิมันมาเนี่ยตุยสิเลยตัวเจ้าตุยเลยเลยจันนรูปีดูรูดูอัตริเปียงท้าวแต่เกสเซมันเนี่ยหนูอุดรเลยตุยเอกาวนี่แต่เกสเซมันเนี่ยหนูอุดรเลยมาเป็นพ่อเชนตาจีทว่าแม่ตุยงั้นต้องน้าแม่ตุยงั้นก็มาเนาะแต่ที่เป็นกาวงั้นต้องน้าแม่ตุยงั้นก็มาเนาะแต่ที่เป็นกาวงั้นต้องน้าแม่ตุยงั้นเพ
မြန်မာနိုင်ငံအတွက်ဆိုလို့ရှိရင်လုံးဝထောင်ချက်ချပြချက်ချပဲလုံးဝသူတို့ကြည့်လိုက်လို့ရှိရင်အတ္တိအပြည့်ပဲ
แต่ยังมาไม่เอาจีไรเชียงใต้หนุ่ยอุดรนายยิ่งสวดตุลุตุลทำไมสายดาวเพียงนี่เนาะทำไมสายดาวเพียงนี่อะไรจะรอกางโนมีมาจ่ายกางโนมีสี่อันนี้มาจ่ายแต่เกลี่ยปีดูดูว่าอะไรลูดีกูโมมันไปเลยทับปันไปเลยกูนี่ไปเลยลูดีเต็มเสียงมาเลยกูนี่ไปเลยทับปันไปเลยเราปีดูดูกันอาจารย์หนูตัวไหนมาอัดตัวเองเปลี่ยนมีมีสิอันนี้อัดตัวเองเปลี่ยนมีมีสิที่มาจันทร์รูปปีดูดูเนาะตรีทาวะฮิลาวาลาหนูตัวไม่ป่าวเนี่ยเนาะเราเปล่ามาที่อาจารย์มาสิกองสิริวาระไม่รีจานาพิสุวรรณเรียนกูชายเลี้ยบอยู่เลี้ยจานี่เลยสิ่งเด็ดเลี้ยจานี่เลยไอ้ที่ตายวันเนี่ยมาเลยจันทร์รูปปีดูดูไม่ป่าวเนี่ยแต่เกิดสิ่งมันเด็ดกูสุยากูปีดูดูกูตายวันนี่เดี๋ยวมาอาศัยเนี่ยเนี่ยปีวันเนี่ยมีมาจานี่ที่เกิดเฟรดมิวสิกที่ป่าสิเฟทเฟรมยูซี่อ่ะเนาะเขามีพี่ลาวีเป่าลาวีสูเขามีติดตัวเป็นกองงัดตัวเต่าหน้าลูกเว้ยแต่ขาเนี่ยพี่ลาวีเนาะไอ้เรากูอ่ะเฟทเฟรมยูซี่กองพี่ผู้เยี่ยจีกูอ่ะเนาะแล้วโอ้โอ้ในยุคตอนไหนมาแต่เกี่ยวกูในเงาเซเว่นสารเนี่ยตุ๊ดีอ่ะอาจารย์แม่สิกองสีดีบลูมิวลูซาตาเกตเลยบลูอาจารย์พักเกตเลยเบนี่เบจิงอ่ะบลูมิวมิวยามาในงานกูที่กองนี้ที่เราจะเอาฐานในทุกเรื่องมาเต็งเอตมาเต็งไปแต่เลยพิลูชี่เองพอเราโยกีดูดูดูกูตับเช็คสามีตับเช็คแก่แต่เลยเป็นไม่รู้ว่าสามตับเช็คเลยอากูดีเลยเช่นแม่ในปกุเรียตัดตาลงเลยมีความพอบุพิลูชี่ยืดเช่นแม่เทียบแม่เนี่ยพอเราโยกเท่าไหร่ก็เท่าจ้าเลยพอเราโยกช่องนองจ้าแต่เลยอัลลุยานจำเบลเซียผมรู้อัลลุกโกลุยานเนี่ยถ้าเด็กแก่อันนี้เนี่ยก็การเนี่ยป่าวนะเนี่ยดูพี่ลูกชิ้นปีดูอสุยานี่ก็พลูปอป้าวลาดเลยเบลล์เบลล์มาพลูริทวลาดเลยเนาะพี่ลูกชิ้นนั่งเงินก็ทุบเอามือมาพารีพลูทุบเอาตัวเดเลยก็เจ้าเนี่ยอดีตก็ลงจอดได้อะไรสิ่งนั้นตอนนี้อุดรนั้นยิ้มยูซี่ดิมาเนี่ยลูรีไปอะไรมีจอดได้ไหมอีกก็ยูมีเรียร์พลูมาพิลูยามาตีเลยตีมาไม่บุอะไรนี่อุดรนั้นยิ้มมายูซี่อะไรต้องมีรักกูสิเราตรีจ้าวเรากูตีเลี้ยวกูเป่าวิญญาณจิกูเป่าวิญญาณกะเนื้ออุดรนั้นยูซี่กูไม่เชื่อตาเอาอันนี้มีผีทาร์สโลชินขณะอดีตตอนวันนี้ยงทวารดอกมันนี่เนี่ยตัดตาลงขณะเชื่อตาลุยามาบอกยงทวารไรยงทวายอะไรยงทวายเยอะไรเป่าวิญญาณผีนี่เนื้ออุดรนั้นยูซี่อะไรก้าวกว่าอัลลอฮ์กับว่าอัลลอฮ์กับว่าเนาะพามาพิจารณาหมดอีอัลลูมิวอัตางวันเนี่ยมาขมายาวนี่เลยส่วนขมายงทัวร์ละพาวทัวร์แค่ไหนเฟรดเฟรดมิวสิกเซมเมอร์บอกว่าตะคู่ดีสาวนี่ละเฟรดเฟรดมิวสิกเซมเมอร์บอกว่าตะคู่จันทร์รุ่งเช่นเดียร์นี่ละเอริบักกูเลยตัวนี่เลยเอริบักกูเลยอุดีนี่เลยอัตวัจจามุลุกว่ายงทัวร์ตะปุลุอับปางพาวทัวร์ตะปุลุอับปางเนาะแต่เกี่ยวกับจันทร์รู้ติดติดจะจ้าเสวนสารในปีน่าวลามะนักแก่มาติดติดเป็นกองงานตัดต้องเพลินใจเลยอะไรจ้าอายุติดติดจะจ้าสุขใจบูดเวลุอับปางยิ่งมาไหนเกี่ยเพยามสูนนั่งไงยี่เนี่ยมันใส่มูลุเปียวลุเมียอโกลงว่าเนาะอโกลงว่าซัสซามุยอโกลงชิบายเนาะซัสซามุยอโกลงชิยะตัวจ้ามุน้ำรู้มานั่งไงชิดาตะเกียบปีดาเนี่ยบัวเลยตัวนี้อะไรเฉยพี่เด็กตัวจ้ากูปีดูดูเฉยยังกูตัวมันไหนยังกูปีดูดูเฉยยังกูไม่เกยยังกูปีดูดูเฉยยังกูไม่พินยังอะไรดีช่วงเสียติดก่อนเนาะช่วงเสียติดก่อนเนี่ยไม่พินยังไม่เกยยังไม่ไหนยังเนาะอะไรมีเลยชิบะเนี่ยผู้ชมมาที่นี่ดูอะไรเนี่ยประทับใจเราตีลาเลยตีเดียวยังมาไหนกันเองเดาลงรู้ไหมยิ่งมาไหนกันนี่กูมาโนมาดีเลยอะก็เล่าไหมอะไรมีอะไรมีเนี่ยจันทร์รู้ว่ามีนี่แหละตัวเจ้าโมลุโอ้ยแต่ตอนนั้นเชื่อเราเลยที่เจ้าเนี่ยนับสายรู้เลยสุดยอดทางพี่เนี่ยมาที่อารามีรู้เช่นที่ดูรู้เจ้าก็วันวันพิชิตไปยามเจ้าพี่ว่ามันเนี่ยไอ้เกษรีโอ้โอ้
ไอ้อภัยกิสานี่ไปสิเจ้าเราเปล่าเลยมั้งล่ะเห็นน่ะปัสสันนุเนี่ยปัจจุบันเนี่ยปัจจุบันเนี่ยแม่ลาบอกก็มันนี่วันเนี่ยลาบีมานาเลยใช่ เฟดเทรดเข้ามาเขาเนี่ยอันนี้มาตัวเรกิสานปีดูรูดูเว้นเตียเซนเฟดเทรดเข้ามาเฟดเทรดดิโมกราซีเข้ามาอันนี้มาตัวบุจิโลโลว่าอันนี้มาเต็มบุสเรกิสานอารมณ์ปีดูรูดูกูรันทายกูเขาเนี่ยพี่ว่าไปกันสิที่กิสานเราไม่เข้าบุมาเนี่ยอยากกูปีดูรูดูตัวบีร์ก็คุ้นพิวเสียจะเอาไม่ชิวที่กิสานมาเต็มบุมาเต็มเนี่ยจะเอาไปลงมาเต็มอะไรเนาะไอ้ดิโลมิจิอะไรมาเต็มบุสเรจังเจ้าหนูพี่ว่ามาละ ตัวอาชีตัวงานนี่เป็นมาไม่ไม่ไม่ไปจีโร่กูแต่ยี่มาลีเอจารอดิลูชิวาไปนะตัวกูเรียนว่าเราไม่เกี่ยงจ้ะดิลูพี่ว่าสั่งมาเกาหลีเนี่ยเนี่ยตัวมาไปรอบเยอะนะแล้วจารอดิลูพี่นี่เดี๋ยวไปเนี่ยอภิวตัวบริอันยังจีสาวนี่เดี๋ยวไปเนี่ยอันยังจีเวียเปล่าละเนาะอะไรไม่รู้เอาฟอลัวยาจารอดิลูพี่เนี่ยเรามาบูไลยาจารอดิลูพี่เนี่ยเรามาอันยังมาเต้นลูพี่ละท้าเวอันยังมาเต้นลูพี่ละ อันมีมาเต็มลูกเปล่าละทาร์เวอันมีมาเต็มลูกเปล่าละอันมีมาเต็มลูที่กิสานี่ที่ทาร์ดิลูเรชินี่ดิลูเรชินี่ที่กิสานพี่มาอย่างมันมาพี่ไปลูชินนั่งไงมาเกาหมูตัวอ่ะเป้หลานเนี่ยทาร์ดิเว็บเช่นพี่มาเอาไอ้จังตัวขาเนี่ยเดี๋ยวชอบไรที่กิสานเราดิลูชีที่กิสานเราดิลูชีที่ขาเนี่ยเดี๋ยวชอบไรพี่อะไรเอาชาเนี่ยนี่มาพับพี่เดอันมีตัวมีเนี่ยเอาชาเนี่ยนี่มาพับพี่เดียร์พี่เดสันโน่อันมีมาเต็มในกิสานเปล่าอันนู้นเป็นยังตัวมาลิส
တဘာဝကြကြမြင်တဲ့အဲ့လိုတဘာဝကြကြလေးတွေနဲ့တူအကြီးကအကြီးလိုမျိုးစိတ်တဘောတာထားရမယ်ဆိုတခါလည်းပြောပြီးတာအခုကဘာလဲတဲ့လားဟင်တမင်တတ်ပွဲစုအောင်လုပ်နေတယ်လို့ဒီအဖွားကြီးကအဲ့လိုမျိုးအာသူလိုက်ပြန်လွှဲနေမနေ့ကလည်းလွှဲနေတောင်းပန်နေစကားသူပြောရမယ်မတောင်းပန်ဘူးဒီတိုင်းပဲပြောသွားတယ်ဘာဖြစ်တယ်ညာဖြစ်တယ်ခုံစားတာပဲရှိတယ်အဲ့လိုမျိုးအကြောင်းဒီကိစ္စနဲ့ပတ်သက်စဉ်းစားအကြောင်းနွေဦးတော်လိုင်းမှာ music 3မျိုးကတော့ရှိရယ်နော်တည်ရမလားအဲ့လိုမျိုးဟိုအဲ့တော့ကိုရှိနေတဲ့နေရာဒီအဲ့လိုမျိုးအကြံဖတ်မှုခံရတဲ့ပတ်ဝန်းကျင်မှာကိုရှိနေတဲ့နေရာဒီကိုရဲ့ဘဝလေးကိုပိတ်လောင်ထားသလားပိတ်လောင်ထားတယ်ဆိုလို့ရှင်ရုံးထွက်လိုက်ရဲရဲယုံထွက်ရဲရဲယုံထွက်လူငယ်တွေเนาะလူငယ်တွေတောင်းနိုင်ငံသားထွက်ကြတယ်လीအဲမထုံးမထွက်တယ်ဒါပေမဲ့နိုင်ငံသားမှအလုပ်လုပ်ဖို့မဟုတ်ကို့မြန်မာနိုင်ငံအတွက်အလုပ်လုပ်ဖို့အတွက်ထွက်ကြတာ no sorry ပဲနိုင်ငံသားမှအလုပ်လုပ်ဖို့မဟုတ်ဘူးကို့မြန်မာနိုင်ငံအတွက်အလုပ်လုပ်ဖို့အတွက်နိုင်ငံသားထွက်ကြတယ်ဒါကြောင့်လေတလားဒီအချိန်မှာမြန်မာနိုင်ငံမှာဘာမှလုပ်လို့မရလူငယ်တွေအညွန့်တက်နေတဲ့လူငယ်တွေဘာမှလုပ်လို့မရမြန်မာနိုင်ငံမှာအခုရှိနေတဲ့လူငယ်တွေနိုင်ငံကြီးလည်းညှင်းဆဲခံရတယ်စီးပွားရေးလည်းညှင်းဆဲခံရတယ်လူမှုရေးလည်းညှင်းဆဲတယ်လူငွေဆိုပိုတော့ဆိုတက်ဖလိုက်တယ်ဖြတ်ပလိုက်တယ်တူးလားရက်ွက်ရုံနဲ့ခေါ်ပြီးတော့မှတခါတည်းတက်ဖြတ်ပလိုက်တယ်နိုင်ငံကြီးလည်းညှင်းဆဲခံတယ်လူမှုရေးလည်းညှင်းဆဲခံရတယ်စီးပွားရေးလည်းညှင်းဆဲခံရတယ်စီးပွားရေးလည်းဒီအကြမ်းဖက်စစ်ကောင်စီဘက်ကကောင်းနေတာလူပန်းဝါကြတယ်ငါတို့လာပြီးတော့မှငါတို့လာမကြောနဲ့နော်ငါတို့ကဘယ်အကောင်နဲ့ငါတို့ကပိုင်ထားတာဘယ်သူနဲ့ငါတို့ကပိုင်ထားတာငါတို့လာပြောလို့မရအောင်เนาะအဲ့လိုမျိုးနဲ့တို့တွေကနေပြမှာလူပါဝနေတဲ့ခေတ်မြန်မာနိုင်ငံမှာအဲ့တော့အညွန့်တလူလူတက်နေတဲ့လူငယ်တွေအတွက်ကမြန်မာနိုင်ငံမှာရှင်တန်လို့ဘုကတော်တော်ခတ်တယ်ဒီຢာဒီကအဲ့တော့နိုင်ငံသားထွက်ကြတယ်တချို့ကဘာကြောင့်ထွက်လာလဲနိုင်ငံသားထွက်တယ် okay မြန်မာနိုင်ငံအတွက်ကိုအလုပ်လုပ်ဖို့အတွက်ထွက်တာမြန်မာပြည်သူလူထုအတွက်ကိုအလုပ်လုပ်ဖို့အတွက်ထွက်တာတွေ့တဲ့ညမြင်တဲ့ညစူးစမ်းတဲ့ညအရာအလုံးကိုမြန်မာနိုင်ငံအတွက်ကြည့်တယ်အဲ့ဒီအတော့ပဲထွက်ကြတာမြန်မာနိုင်ငံကနေပြီးတော့မှထွက်လာကြတာဘာဖြစ်လို့လဲဖောက်ထွက်เนาะကိုပတ်ဝန်းကျင်ကညှင်းဆဲနေတဲ့ပတ်ဝန်းကျင်ကြီးပဲဖြစ်နေတယ်ဆိုလို့ရှိရင်အဲ့ညှင်းဆဲနေတဲ့ပတ်ဝန်းကျင်ကြတယ်မှာခဏနေမလားတက်လို့ခေါင်းကုတ်ခံနေမလားပြင်အဲ့ညှင်းဆဲတဲ့ပတ်ဝန်းကျင်ကမင်းတို့အဆင်ကဒီလိုပါပဲလေဆိုပြင်နှိမ်သေးတာအဲ့လိုနှိမ်နေတဲ့ပတ်ဝန်းကျင်ကြီးမှာခဏနေမလားရှင်းတာမလားနှုတ် sorry ပဲရှင်းဦးစိတ်ကူရပါလေ freedom စိတ်ဖြစ်ရမယ်ခင်ဗျာ democracy ကိုခင်ဗျာသဘောကျတယ်ဆိုလို့ရှိရင်ခင်ဗျာရဲ့ဘဝခင်ဗျာရဲ့အတွေးခေါ်အကုန်ပြောင်းလိုက်အကုန်အမြင့်တွေအကုန်လုံးဆွဲနှုတ်ပြစ်ပလိုက်တကယ်လွတ်လပ်တရားမျှတတဲ့နေရာကိုခင်ဗျာရအောင်ပြောင်းရမယ်ရအောင်ကိုရွှေ့ပါရအောင်ကိုရွှေ့အကြမ်းဖက်စစ်ကောင်စီရဲ့ရအောင်ကိုရွှေ့ရအောင်ကိုသွား
เนาะฮอบบี้ละไอ้ดามาบัวรี่อ่ะရှင်းตันน่ะมั้ยเนาะကိုယ့်ရဲ့အပေါ်ကနေပါမှာဖုံးပြီးထားတဲ့အရာတွေကိုယ်ကိုယ်ဖုံးထားတဲ့အရာတွေကိုယ့်ရဲ့အညွန့်တွေကိုတက်လို့မရအောင်အပေါ်ကနေဘာတွေကာရင်ထားတယ်အဲ့ဒီကာရင်ထားတဲ့အရာတွေကနေကျွန်တော်တို့တွေကလွတ်အောင်ကိုယုံထွက်ဖို့အတွက်တော့လိုအပ်တယ်အဲ့လိုရွတ်လွတ်အောင်ကိုယုံထွက်တဲ့အခါကျလို့ရှိရင်ကိုယ်လာပြောမယ်ဟာမဖြစ်နိုင်ပါဘူးเนาะမဖြစ်နိုင်ပါဘူးအဘဖြစ်တယ်ညာဖြစ်တယ်အမျိုးမျိုးလာပြီးတော့ကိုယ်တန်တဲ့အတွေ့အခေါ်တွေအများကြီးလာထက်မယ်เนาะဘဝဆိုတာစွန့်စားခြင်းပဲเนาะစွန့်ရမယ်ကိုမြန်မာနိုင်ငံအတွက်ကိုစွန့်ရတာကိုတွေ့ရမယ်နေမြင့်တက်မှာတွေ့ရမယ်အတွေ့အကြုံတက်အမြင့်တက်အိုင်ဒီယာတက်တွေအားလုံးဒီကိုမြန်မာနိုင်ငံကိုပြန်ပြီး message ပေးလို့ရအဲကြောင့်ကျွန်တော်ဒီမှာဟိုပြောပြနေတာပေါ့เนาะအခုမြန်မာနိုင်ငံမှာအခုတွေ့နေတဲ့ဒီလိုမျိုး apply ကိစ္စတွေဆို apply ဒီပြဿနာဖြစ်တယ်ဆိုလို့ရှင်သူ့ရဲ့မူကတော့ဒါမဟုတ်တော့ဒီပုံစံမဟုတ်တော့ဒီဘက်မှာဆိုလို့ရှိရင်တတိယဘီလီယံညာလေးဘလို့ရှင်းတန်းလဲဘလို့နေထိုင်လဲဘလို့စကားပြောတယ်လဲကျွန်တော်မြင်နေရတယ်လေနော်အဲချမ်းသာလဲအတမန်ပြည်သူလူတို့ကသူကအကိုအမလိုပဲခေါ်တယ်အကိုမှရင်းကြီးကြီးပဲအားလုံးအတူတူကဘသူပဲတွေ့တွေ့ဆာဝါရီကပ်တွေလို့လုပ်တယ်စင်ရစင်စင်စင်ရတိဖြစ်စီချမ်းသာတိဖြစ်စီဆာဝါရီကပ်သူများနိုင်ငံတိုးတက်တာလည်းမပြောနဲ့လေစဉ်းစားကြည့်သူများနိုင်ငံတိုးတက်တာလည်းမပြောနဲ့စင်ရတိဖြစ်စီချမ်းသာတိဖြစ်စီတွေ့လို့ရှိရင်တခါလဲဆာဝါရီကပ်အယုဒိယဒီလိုလေကောင်းလေးကဥညွတ်သေးတာချစ်တယ်တိဆောက်တတ်တယ်အဲ့တော့အဲ့အဖိုင်ရဲ့ပြောပုံဆိုပုံတွေကလုံးဝမဟုတ်ဘူးလေပြင်မနေရတော့သူဖြည့်ရှင်းတဲ့တန်းမှာအစင်တောင်းနေအရန်ယူချိုးနေပြီပြောလိုက်တဲ့စကားလုံးကြီးရဲ့ No အဲ့ဒါကြီးကြည့်ပြီးတော့မှ तू ကမှလုံးဝစိတ်တည့်ရဲ့မှာလုံးဝမပြေတာစိတ်မပြေလို့ဒီစကားသူပြောနေတာစိတ်ပြေဒီမှာအများကြီးပဲအာကားလေးဆိုနောက်ဆုံးဖို့ကားလေးစီးတဲ့တတိယအများကြီးပဲရှိတယ်။ငါတို့နဲ့တွေ့လို့ရှိရင်တို့ကတော့မှကို့အရင်ဆာဝရိခအရင်လို့လည်းဒီလိုလုပ်တယ်။ယူတည်ကြတယ်လေးစားကြတယ်။အမြင်တယ်။နော်။အဲ့တော့သူများနိုင်ငံတို့တက်တာပေါ့။နော်။နိုင်ငံကကပါလေပြည်သူလူထုအချင်းချင်းယူတည်ရမယ်လေးစားမယ်။ပြည်သူလူထုအချင်းချင်းကြမှာဆင်းရဲတဲ့ချမ်းသာတွေဆိုတာမရှိဘူး။ကြိုးစားရင်ကြိုးစားတယ်လို့ပဲဘဝကတက်လန့်ရှိရဆိုတာပဲရှိတယ်။စင်းရဲတဲ့ချမ်းသာတယ်ဆိုတဲ့အစဉ်အတန်းนี่เนาะပြည်သူလူတယောက်တာမန်နေတဲ့အခုယူရီယာပြည်သူလူတယောက်ကသူနေနေတဲ့အခန်းတစ်ခုမှာဆိုသူ့ရဲ့နိုင်ငံရဲ့စီးကန်းနဲ့သူကသူနေတဲ့ခါမှာသူကသူ survive ဖြစ်နေတယ်လေ။အေးစေးပဲ။အားကြောင့်မပြောရဘူး။အဲ့တော့ຫນွေဥတော်လိုင်းမှာဖောက်ထွက်ဖို့အတွက်ရှိလိုအပ်တဲ့လူတွေဖောက်ထွက်ရမယ့်လူတွေအများကြီးရှိတယ်။အကူအတူတက်ချင်တယ်ဆိုလို့ရှိရင်တော့ဖောက်ထွက်ပါမြန်မာနိုင်ငံအနေထားဘလို့မှဒီအကြမ်းတ်စစ်ကောင်စီတွေကအဆဆအရာသူတို့တွေကနေမှဖိတာနောက်အကြမ်းတ်စစ်ကောင်စီရဲ့ပတ်စံရှာနေရှိတယ်အခုသူတို့တင်တာတွေခေါ်ရင်းရယ်ဆိုရဲကောင်နေအားလုံးကလည်းအကြမ်းတ်စစ်ကောင်စီနဲ့ပူးပေါင်းဆားမဲ့ကောင်နေပြီနောက်အကြမ်းတ်စစ်ကောင်စီတွေအတွက်တလန့်နေပြီအခုတင်တာခေါ်နေတယ်မလားနိုင်ငံကြီးကိုအရင်အာရုံမစိုက်ဘူးအဲ့တင်တာထဲမှာပဲအကြမ်းတ်စစ်ကောင်စီရဲ့တင်တာခေါ်ခြင်းမှာပဲပေးတများများနဲ့တွားပြီးတော့မှတင်တာရှောက်နေတဲ့ကောင်တွေအားလုံးကအဲ့ဒါတွေကအကုန်လုံးကစီးပွားရေးဒလန်နေပြီအကုန်လုံးเนาะအဲ့ဒါမလုပ်အောင်နိုင်ငံကြီးပြီးတော့မှဂျန်တဲ့ကိစ္စတွေအားလုံးကိုဖြည်းဖြည်းချင်းဖြည်းဖြည်းချင်းကျွန်တော်တို့ဝင်ရတယ်လုပ်ရတယ်နိုင်ငံကိုအရင်ပြင်ပြီးလို့ရှိရင်လမ်းတွေကိုအရင်ဖောက်လမ်းတွေကိုအရင်ဖောက်ရတယ်เนาะနိုင်ငံကြီးကိုပြင်လမ်းတွေကိုဖောက်အဲ့ဒါတွေကိုအရင်တွားမှဖြစ်မှာပေါ့เนาะအဲ့ပြည်သူအတွက်ဆိုလို့ရှိရင်ဒီမှာသူများနိုင်ငံမှာကြေးရွာလေလမ်းအရင်ကောင်းသလားမမေ့ကြေးရွာလေရှိရကြေးရွာလေပါလေရှိရဟိုရွာတဲ့တိစိုက်ကင်းနေတဲ့တိကိုလမ်းကြီးကကောင်းမှကောင်းဖြောင်းတန်းပြီးတော့မှအဲ့လိုမျိုးပြည်သူကလမ်းလေးဖောက်ပေးလိုက်လို့ရှိရင်ကြေးနဲ့နေရောလမ်းဖောက်ပေးမယ်မီးစင်ပေးလိုက်တောက်လျှောက်အလိုလိုနေနေအဲ့ဒီမှာတိုးတက်တာနော်ပြည်သူလူထုကိုတိုးတက်စေချင်လို့ရှိရင်လမ်းကောင်းကောင်းသာဖောက်ပေးရွာတွေကအကောလုံးမျိုးရအကောလုံးမကြံလမ်းဖောက်ပြီးမီးတွေကိုရောက်အောင်လုပ်ပြီးအကြမ်းတ်စီကောင်စီညှင်းကိုဆဲပြီးဆဲနေတာကျွန်တော်တို့ပြည်သူလူထုဘဝတွေအညွန့်နေတက်မလာအောင်ကျွန်တော်တို့ပြည်သူလူထုဘဝအညွန့်နေဝေမဝေဖြားလာအောင်ချိုးတာတမင်တက်တက်ချိုးတာเนาะတော့အမေစုလက်ထက်တော့ကအမေစုဝိုင်းတိုင်ထားတဲ့ရွာတွေတော်တော်များများမီးရှို့ပလိုက်တယ်ဒါမှ तू ကမင်းအောင်လိုက်ရောက်ချင်းရုပ်တာဒ
ที่อาจารย์ไม่สิ่งของเสียเศร้าใจอยู่ด่ะตัวอาจารย์อยู่ด่ะพี่เราตัวตัวใหญ่ใส่เทมาอากาศเสียมาทาร์เลยอีมาดันที่พอดีที่วันนี้เนาะเอ๋เนาะมีสุดตัวเนาะมีสุดกงตันทาร์เนาะปั๊บเสร็จเนี่ยปั๊บเสร็จเนาะเงาเศร้าเสียคุยทาร์มีเต็งเนี่ยชาเต็งเนี่ยกิจสัยเลยเงาเศร้าเสียตัวคุยทาร์เนี่ยกิจสัยอารมณ์เงาเปลี่ยนคุยไหมเงาเปลี่ยนลมไหมสิบล้อที่อาจารย์ไม่สิ่งของเสียอากาศลมอันมันเตจิอากาศลมเปลี่ยนไม่เปลี่ยนมาต
အဲ့လိုမျိုးဘယ်လောက်ထိအောက်တန်းကြလဲဆိုတာနော်အဲ့ဒါကြောင့်မို့ကျွန်တော်တို့တွေအားလုံးကတတိထားရမယ်ဒီအကြံပေးစစ်ကောင်စီနဲ့ပတ်သက်ပြီးတော့မှာသူတို့တွေကနိုင်ငံတိဆောက်တာမဟုတ်ဘူးပြည်သူလူထုဘဝအားလုံးရဲ့ဘဝကိုဒါကျေဝါချမ်းသာခြင်းတွေဘယ်တော့မှတိဆောက်ပေးမှာမဟုတ်ဘူးသူတို့ကိုယ်တိုင်ကိုယ်ကတရုတ်နိုင်ငံကွန်မြူနီစီမှာအကျွေးယူလိုက်နော်ဟိုနိုင်ငံနဲ့အကျွေးယူလိုက်ဒီနိုင်ငံအကျွေးယူလိုက်ပြုလို့ရှင်မလိမ့်တပတ်လုပ်ပြီးပြည်သူလူထုကိုအကျွေးဆက်ခိုင်းလိုက်ပြည်သူလူထုကိုကြုံခံခိုင်းတာဒီကြုံစနစ်ကြီးကိုကျွန်တော်တို့ရဲ့အားလုံးကကြောခံရမယ်မုတ်ချကြောခံရမယ်ကြိုးခံရမယ်အားကြောင့်ကိုကလူဦးတော်လိုင်းနဲ့ပတ်သက်ပြီးမှတကယ်ကောင်းသောမြေမှာကျွန်တော်တို့ကြအောင်လုပ်ပါနော်ဒီလူဦးတော်လိုင်းဒီလိုမျိုးကဒီလိုမျိုးကနောက်ပြန်လာမှလည်းမဟုတ်ဘူးနော်ပြန်လာရင်လည်းကြုံတော့ကြုံခဲ့ပဲအဲ့တော့ကိုကဒီအတွေ့အကြုံတွေရအောင်လုပ်ပါဒီຫນွေဥတော်နိုင်မှာပါဝင်လို့ရှိရင်အခုကချင်အကြောင်းလဲကောင်းကောင်းသိစီရမယ်ကချင်ကြားကရင်ချင်းပမာမော်ရခိုင်ရှမ်းเนาะမြန်မာတိုင်းသူတိုင်းသားတွေအားလုံးနဲ့တကွာမြန်မာနိုင်ငံမှာဖြစ်ပျက်နေတဲ့ပြဿနာတွေအားလုံးကိုတီချောင်းခွင့်ရဒါသည်ထုမြတ်တဲ့အခွင့်အရေးပဲအဲ့လိုတီချောင်းသွားပြီဆိုလို့ရှိရင်မြန်မာနိုင်ငံရဲ့အနာဂတ်ကိုလည်းမြင်လာလို့ရှိရင်ဘာလုပ်ရမလဲဘယ်လိုလုပ်ရမလဲဘယ်လိုရည်တည်ရမလဲဆိုတဲ့ဟာကိုယ့်ရဲ့နှလုံးသားအုံနောက်ထဲမှာအလိုလိုပေါ်လာတယ်ပြီးလို့ရှိရင်တတိုင်းပြည်လုံးအတွက်ကိုကိုယ့်ရဲ့အုံနောက်က group ဖြစ်သွားပြီလေအလုပ်လို့နေနေတတိုင်းပြည်လုံးအတွက်ကိုစဉ်းစားနေတယ်လေအလုပ်လေးတစ်ခုခုလုပ်မယ်ဆိုရင်တော့မတတိုင်းပြည်လုံးအတွက်ဘာအကျိုးပြုမယ်အလုပ်လုပ်မလဲဆိုတော့ပဲသူစဉ်းစားလာတော့ခင်ဗျ mindset ကမြင့်သွားတယ်နော်အဲ့တော့ပါဝင်မှာဆိုတာအဲ့ဒါကိုပြောနေတာຫນွေဥတော်လိုက်မှာခင်ဗျားတို့ပါဝင်မှာຫນွေဥတော်လိုက်မှာခင်ဗျားတို့တွေးကြပါပြောကြပါဆိုကြပါဆိုတာအဲ့ဒါကိုပြောတာຫນွေဥတော်လိုက်မှာမပါဝင်တဲ့កောင်တွေရဲ့အုံနောက် IQ နဲ့ຫນွေဥတော်လိုက်မှာပါဝင်တဲ့သူတွေရဲ့အတွေးခေါ် IQ တွေကစီနဲ့ကြီးအများကြီးกว่าတယ်နော်စီနဲ့ကြီးအများကြီးกว่าတယ်လူဥတော်လိုင်းမှာတကယ်ပါဝင်ကြတယ်လက်တွေ့လည်းလောက်ကြတယ်အဲ့ဒီလိုမျိုးလူတွေကထောင်တက်သွားမယ်တကယ်ကိုထောင်တက်သွားမှာဘာကြောင့်လဲဆိုသူတို့ရဲ့အတွေးခေါ်တွေကတခုခုတွေးလိုက်ပြီဆိုတာနဲ့တနိုင်ငံလုံးတွေတွေးတာတနိုင်ငံလုံးတွေတွေးတာအဲ့ကြောင့်သူတို့ရဲ့အကြည့်တွေတစ်ချက်အကြည့်လေးတွေပေါ့နော်သူတို့လေးလာသမျှအကြည့်လေးတွေအားလုံးကလည်းတနိုင်ငံလုံးတွေကိုအကျိုးရှိတဲ့ဟာမျိုးပဲသူတို့တွေကတွေးတော့တယ်တွေးခေါ်တော့တယ်အဲ့ဒါမျိုးအဲ့တော့အတွေးခေါ် mindset တွေလည်းပြောင်းလာတယ်။စဉ်းစားပုံစဉ်းစားနည်းတွေလည်းပြောင်းလာတယ်။ရှင်းတန်ပုံရှင်းတန်နည်းတွေလည်းပြောင်းလဲလာတယ်။နော်။အဲ့လိုမျိုးပြောင်းလဲလာတဲ့ဘက်ကသွားနေတာ။သွားနေတာဖြစ်တဲ့အတွက်ကြောင့်မလို့ရအောင်ကိုပါဝင်ပါ။မပါဝင်လို့ရှိရင်တော့ဘာဖြစ်မလဲ။အကြမ်းစစ်ကောင်စီတွေရဲ့ညှင်းဆဲမှုအောက်မှာခမည်းရဲ့ဘဝခမည်းရဲ့အတွေးခေါ်ခမည်းရဲ့အပြုမူတွေအားလုံးကပြစီသွားမှာပဲရှင်းတာမှာမဟုတ်ဘူးညူးတော်လိုင်းရေးဒီတစ်တစ်ပင်ကောင်ငှက်တတောင်းနာဖို့အတွက်အနာဂတ်မျိုးဆက်တစ်တီကိုစိုက်ပျိုးနေတဲ့အချိန်ဖြစ်တယ်နောက်ဆုံးတဲ့ပြောရမယ်ဆိုလို့ရှင်ဒါလဲညူးတော်လိုင်းရေးဒီတစ်တစ်ပင်ကောင်ငှက်တတောင်းနားနိုင်ဖို့အတွက်နိုင်ငံရဲ့အနာဂတ်မှာအကောင်းဆုံးစိုက်ပျိုးနေတဲ့အချိန်ဖြစ်တယ်အကောင်းဆုံးရှင်းတဲ့နေ့ဖြစ်ဖြစ်တယ်အခုလိုမျိုးကျွန်တော်တို့လူကြီးလူကောင်းတွေရှိနေတဲ့အချိန်မှာကျွန်တော်တို့တွေအားလုံးကပို့ပြီးပါဝင်ရမယ်ပို့ပြီးအလုပ်လုပ်ရမယ်ပို့ပြီးတော့မှဒီတော်လန်ရေးကိုပို့ပြီးအာရုံစိုက်ရမယ်ဒါသည်ထူးမြတ်တဲ့အခွင့်အရေးပဲဟိုကျောင်းသွားတိုက်ရင်တော့မှကျောင်းမှာတော့မှဒီလိုမျိုးအဆင့်တန်းရှိတဲ့ဆရာတွေတင်မတင်ဘူးအခုຫນွေဦးတော်လန်ရေးမှာတကယ်ဥဆောင်နေကြတဲ့သူတွေတကယ်ဒေါက်တာဘွဲရတဲ့သူတွေရှိတယ်တကယ်ရှိနေကြီးရှိတယ်အဲသူတို့တွေကိုယ်တိုင်ကဥဆောင်နေတယ်ဆိုတော့သူတို့ရဲ့စုံမြတ်ချက်တွေကိုကျွန်တော်တို့ကလေ့လာလေ့လာနေတယ်အမလေးဒါကြောက်မှသွားပြီးတော့မှပညာသင်တာထပ်တောင်သူတို့ရှိရပညာလက်တွေ့ရော practical ရောအကုန်ရတယ်ဗျာပြီးသူတို့ထုတ်ပြန်တဲ့စာရဲစာရဲနဲ့အကုန်ဖြတ်ခဲဥတင်ထောင်းနိုင်ဆိုလို့ချင်းဘယ်လိုမျိုးဘန္ဒာကြီးမှစီမံခန့်ခွဲမှုတွေလုပ်တယ်လဲဘယ်လိုအချက်လက်တွေလုပ်တယ်လဲသူရှိမှသူ့ရဲ့ထုတ်ပြန်ချက်တွေအားလုံးကျွန်တော်တို့ကြည့်တော့အများကြီးသိလို့ရအများကြီးလေ့လာလို့ရတယ်ဘယ်လိုမျိုးငွေကြေးတွေကိုစီမံခန့်ခွဲတယ်လဲဘန္ဒာနိုင်ငံရဲ့ဘန္ဒာငွေတွေကိုဘယ်လိုစီမံခန့်ခွဲတယ်လဲပါလေလုတ်တယ်အကုတ်ဖတ်နေတိုင်းကိုပညာရတာအဲ့တော့ကိုယ့်အိမ်မှာလည်းအဲ့ဒါမျိုးတွေတိဆောက်လို့ရတာပဲ
กูมีตาสูเรียมาเลยกูมีตาสูอยากเวงเวงกูเปลือดตีสามเลยกูมีตาสูเวงเวงเรียมาเปลือดยูมาเตียมูเรียชีเดเดเลยมาเตียเนี่ยไปเนี่ยมากูมีตาสูเรียเวงเรียเปลือดจงทันเดเดเลยท่านี้จันรู้ทบิเชิงทุลุยาเลยลิเมียนุยาเลยลิแต่แกส่วนนู้ดตอนเลยยาอันยาจิตติเด็กกองหัตตาดาวน้าในมุดดอกกูเต็มไปเลยฮัลโหลจันรู้เปลี่ยวปิดาแต่มาป้าวันไลน์เนี่ยโอ้เชิงดีเบรอปีมาเลยเมียนี่เด็กกองเนี่ยนะขมายเส้นนะขมายเราเอาหนอนดีไม่ใช่ตียากูรู้ว่าไ
เจ้าดีอยาลีกูปองมันปองมันเนี่ยปองนี่แหละตุลีการอตุลียังไม่เสร็จที่ทุกคนเลยอ่ะก็เลยเช่นเจ้าตัวบีอันนี้ปกูยาวตัวเลยเนาะอันนี้มีอะไรอ่ะเสร็จมันเนี่ยตัวบ้าเนาะเสร็จมันเนี่ยเป็นตัวบุตรลูกเอ๋ปะเลยตุที่ดีเนี่ยเนี่ยจันรุที่เรามีจันรุ จันรู้ไอ้ยันเจ้านี่เนี่ยยารีจันรู้ยันสายตลาดจันรู้ด้วยยันน่ะตัวบิลุที่ไหนกิสานี่กูจันรู้มูลนี่เนี่ยที่เอากูจันรู้อะไรลูกตลาดฮะมูลนี่เลี้ยงว่าดีกิสานตุ้มยารีเราวิพันธ์เนี่ยจ้าดีกิสานมูลนี่เราก็มูลนี่เราก็นี่พูดว่าอะไรลูกมูลนี่ว่าอะไรอะมาเจ้าว่าแม่มูลเลี้ยงน่ะมาพังงานตลาดเลี้ยงกูเลี้ยงบีบีดูดูก็เอาไปเรื่อยลิลิยานนู้นกูกูบีดูดูก็ ถ้าพาลูกเช่นพาพี่เมย์สอบปีตัวจิตตีเนี่ยบิดาตีด่าเลยปีดูอติกาเลยยี่มาปีตัวเนี่ยมาตีเนี่ยตีมีมาดูอาเซียนตัวเนี่ยมาตีเนี่ยตีมีมากระบะเส้นอุตินี่ละกระบะเส้นอุตินี่อะกูปีดูรู้เดียวกันแต่มันปีน่ะชอบมั้ยตัวเนี่ยไอ้อินเตอร์เนชั่นแนลลูกตัวอะไรที่เทมาพาเกย์สารีปลุริชีเอสวะกาจิอันนี้อาทิตย์ก่อนลุยอะไร อารมณ์อยู่เช่นนี้เลยคิดอยู่เปล่านี่นะอ่ะมีมันยังไงอ่ะอันนี้อารมณ์อยู่เช่นนี้เลยคิดอยู่เปล่านี่ละอารมณ์อัลวาเลกูยาวตัวละอารมณ์เส้นเดนเลกูยาวตัวละบาริโยเนมันมาดูบาริโลเนมันมาดูไอ้ออเดลี่อารมณ์อยู่นี่อ่ะปฏิเกลุเลยบาริปาวงเกลุเลยที่นู้นอยู่ตัวไหนมา เนาะเราจับยาวงับยาวตัวชุบยี่ดูว่าเราอะไรเว้ใช่ไหมเว้แต่ชัวร์เราแต่ขาเนี่ยตัวเบี้ยตัวขอเรียกแค่ตัวเลยแต่กูจีรับีสูเรียกว่าดูนายงามาพาลูอันนี้เดเลยเพื่อใส่ไปลูอันนี้เดเลยพาเรียวชับยาไลน์เนาะแต่นายงาลงด้วยเต็มสมพิเตตัวนั้นตัวก็ลงเปล่าเลยไม่ใช่สักดูขอเรียกเปล่าเลยเลยเลเวลเจมันดูดีเจมันจันรู้ แต่แกปีดูอสุยาชิมาจันรุปปัญญาเต็มใจแกมีอาชีพปีดูอสุยาอะไรเต็มแล้วเต็มไปนี่บ้างเนาะเต็มแล้วเต็มไปนี่เลยเนาะที่ใจบริสุทธิ์ลูกศิษย์ปลุกมือสตรีมันในทุกอย่างมาเลยปลุกมือกุบลีเผาเนี่ยนี่ตัวมาเลยปารีโลมาเลยแล้วประมาณที่ยี่ห้อการันต์มาปลุกมือเปลี่ยนเสียงมาเลยอะไรอะกงลุงเปลี่ยนเลยปีดูเสียงไหนเงินการตั้งแต่มาเนี่ยเป็นแต่ประมาณถ้าลุดออกมาเต็มใจบ่งเต็มใจนี่เลยอะกงเต็มไปเลย อารมณ์อยู่ไอ้ตัวพามาเต็มไปเลยสุยามอยู่เลยชาเลยจ้ะอากงเต็มไปเลยไอ้ทัลลุดอ่ะไอ้มาตัวเนี่ยขนาดยาสักอากงเต็มไปเลยเพราะมีมานานไงยังพนาวงวีซีซิมแล้วเนี่ยสักอากงเต็มไปละอากงแสนนะที่บ่อยยาอากงแสนเนี่ยบ่อยอากงแสนปลายจ้ะอากงแสนชาปลายจ้ะอากงตีจ้ะปีดูรู้ด้วยอากงแสนปลายจ้ะอากงล้วน เราปีดูเท่าไหร่จะพอเรียบปูสูตรรู้ไหมปีดูเท่าไหร่จะพอเรียบปูบิโรดาวซีอากงลงดาวซีบิโรมาอากงลงพ่อไหนอากงลงพี่ไหนเราอาจจะมาสกาวซีเลยปลุกมาเก่าเท่ารู้ยามาเลยมั้งที่พ่อเนาะอากูตรู้เดี๋ยวมาพ่อเนี่ยพี่เลยพ่อเลยเว้ยกูพ่อเนี่ยพี่เลยพ่อเลยพ่อเนี่ยพี่เลยพ่อเลยเว้ยตรู้กระซักกว่าเลยพี่ตัวไปอาจจะมาสกาวซีกระซักกว่าพี่ตัวไปบ้านเราลุ่มยาเราไปตัวไป ว่าลงเขาเนี่ยรับอย่างรัดรัดตาเลยก็สาวกว่าดีพามาตรงสามลุ่มยาวว่าลงเขาเนี่ยมาบ้านเลยรัดตาแบบเนี่ยก็สาวกว่าดีอะพามาตรงสามลุ่มยาวสรุปเปียสีด้วยลุ่มมาเลยทุลุ่มยาวเนาะพี่ดูว่าอะไรเว้ยที่นู้นตัวไหนมากูว่ามิวสิกกองกองเนี่ย
เงี้ยไปกางกางมาจันรุยจ้าบุตรเอเยจีเลยลูกเสียงกูสุยายทุกอย่างเนี่ยอย่างนี้กางกางพ่อป้ากูสุยายเนี่ยปัตตาเดชหายอยู่น่าเสียบ้าพารีทุกอย่างเนี่ยเลยไปดูอีกแล้วเดี๋ยวเลยเป็นเนี่ยไปดูยาวนี่เดี๋ยวเลยอะไรอยู่ท้าวช็อกอายุสุสัยมุสีบ้าอะไรสโลชีจันรุยอาลัวเดี๋ยวเนี่ยเดี๋ยวดูเนี่ยดูยังเลยเดี๋ยวมาจันรุยเมสิสเปลี่ยนไปอะไรก็รู้อะไรอาลัวที่ดีจะตามเจ้าเนี่ยอะไรเนาะไอ้ดอก นึกตัวอะไรมาดีติดเป็นเขานับเอาหน้าในเนี่ยปีดูดูดูเพราะว่าสิ่งตัวสารพิจิตรยาเนาะเอาไปละน้าน้าสโลชินยาปีดูดูดูเดียวกับอเมียจิมยาวานายเนี่ยตัวกูตีบ้างยาวยาวตีนี่ไหมเนาะแต่แกกูวิวิสัสอัตติเดตีนี่เนี่ยปีดูดูดูเอาตัวอ่ะดันนึกตัวอะไรยาสร้างอะไรนึกตัวอะไรมาตุรุตุรุเลยพอดีลุงเลยพอปองเกล่ะจีบเอาเนาะ ตู้จีเลลูเซียนเวซานไลด้าเวซานไลด้าเวซามาบอกยามานายเงี้ยเจ้าอาจารย์สาวกงตีนี่ยามานายเงี้ยรู้ว่าจะอาจารย์เนี่ยเช่นตีนี่ไปเลยยามานายเงี้ยผ่านนานนี่เลยยามานายเงี้ยยามานายเงี้ยเป็นยังไงอ่ะไปนานนะสาวกงตีนี่ตีอะไรยามาพี่ดามพี่พี่ว่ากงตีอะไรเนี่ยเนี่ยดีกิสานี่ภาษาอะไรเลยพี่รู้เว็บบ้ามาเลยสาว no sorry มาเตียมุสุเร่มาเตียมพี่ดูดูอารมณ์เวงูไปยังไงพี่กูพี่ว่าไงถ้าดีแล้วว่ามาเตียวพี่ว่าไงมาเตียเราทันจีนี่เลยตั้งไว้ในมามาเตียเราทันจีเด็กพี่ส่งตัววิมาเตียเราอาบีเด็กกับพี่ส่งตัววิมาเตียเนี่ยเส้นนี่เราทันจีเด็กเด็กมาเตียเนี่ยเส้นวิพินเนี่ยเด็กขาดีกูทันจีเด็กจี้กูมีสิ่งเราว์มาเตียเราสโลชินพี่ดูดูเราเวงีพี่เราอยู่มาเตียเราสโลชินไปเลยพี่ดูดูเราเวงีพี่ว่า ดีกี่สามมาเดียวเนาะทารีย์มาเดียวเนาะดีลูกเนี่ยมาเดียวเนาะดีลูกเนี่ยทำมาพิจิตรเนาะปีดูว่าหุ่นเปลี่ยวลุยอะไรคิดอาณาธิบดีสิมาสิเลยปีดูสิมาไปสิเลยเอ็กโกปีดูลูดูเนี่ยปัตตาบีอันนี้มาตัวเรียกอย่างโกปีดูไปเปลี่ยวเปลี่ยวก็เปลี่ยวไหมเงาเราทำไม่เปลี่ยวเนาะเงาเราเนี่ยดูไอ้โจรีเนี่ยทำไม่เปลี่ยวเนาะเงาเปลี่ยวลุยาวเนาะเงาเราดีลูดีลูเนาะไอ้อาสุลุชินเนี่ยเลลี่ ถ้าเรียกอันนี้มันเต็มอันนี้มันเต็มสุดเลยเจ้าหนี้เปลี่ยวมาปีดูดูดูเปลี่ยวก็เปลี่ยวมาไอ้เปลี่ยวมาขันเจริญลูกเชียงปงตัดตีกองเปลี่ยวนี่เลยปงตัดตีกองเปลี่ยวนี่สันนิมุนากองเปลี่ยวนี่ผมว่าจะมาสิกองสิ่งดีท่านท่านเลยมีดีมีเดียวสิเลยสกับเปลี่ยวยังเก่าเนี่ยตัวไอ้น้องชายพยายามเจ้าน้ำด้วยมาเว้นเมนตามาเว้นเมนตามาไอ้เจ้าตัวเลยมาเว้นเมนตามาสกับเปลี่ยวละก็รีดออกมาสิก็รีบไม่ชิวเท่านั้นตัวทำไมตัว ตู้เอ็นเอาอยู่ที่คุณมาเปล่าอะไรเด็กมาตู้ยึดตมีเลยเนี่ยปัตตาบีรมาตู้ยึดตมีตู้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 ตู
lu yu tau ne te blai a jama se gong siya a jen cha blai yama na ga tata me wu mati ya o chou da thai me a lu yu ta ku do re tu bi a nyaji shi ba di de a nyaji le saong ta re tu bi a nyaji shi di de Teru alu life pay dah piu le cakap awak macam apa piu dulu dulu apa tu, no piu dulu sura balik amye le ni ya dah cina asani atiti, kau sok atiti mui fapi ni piu dua cina mui udon lagi naga muzik atiti ko, pemain lain dia macam solusi aku keli mui ni dah, aku keli mui ni dah kalah apa piu dua, mui dah lama mui ni, labia mi asani pola labia mi, tu ye kau ni tu piu piu cuit dah naga, tau naga macam. Di ajaran si kau sendiri belau be ajaran panewasi. Nudo lain mah aku, ah mui tuh dalam amin ya. Hati nani seni seni jami, tenan ni tapi jami, ada. Ajaran si kau sendiri bama bama sedar kudu tenan dada tu sila, bama dah sila, terus si mah sila. Bukan tenan tua sabda tu sila. Kujang kuwanya terus tenan lau ni ane, kujang kuwanya terus lau ni ane tenan nyuri, si bale, pin piala di le. Padahal macam cakap kau mian lupa kita yang kita suvi, atangon cakap ramai ramai lagi. No sorry we. Di bawah ni di bawah ni tuan apa ni? Di bawah ni di bawah ni sisi ni apa ni?
Aro jadi jalan mandu jauh, adui kau jalan mandu jauh, senda mau senda ni jalan mandu jauh, sini aje. No, aro kau kau tu ni mah jalo sini, kau tu ati enah ni jalan ro jadi yang macam ni. Adi kau kau bayu cile, kau yu cile, tapi kau kau kena apa no? Dah we, daya mian tamu semua muda, aje zong ya anlo. Daya mian tamu semua muda, wen lah lo sini, tu ane tu ayah ayah aluang weji, siapa ya le? ตัวเนี่ยตัวฟลูเนี่ยตัวยาเลยไหมแล้วส่งยามาพิจารณาเด็กเกตตัวไหนเอาตัวลูกศิษย์ภาษาไม่รู้จริงเลยภาษาไม่รู้เลยไหมในงานเก่าเนี่ยสิ่งกูอยากทำวันนี้เนาะในงานเก่าเนี่ยสิ่งกูไม่รู้จริงเลยภาษากูอยากเลยไหมอากงจูขันทางกุญเชียร์เนาะท่านลุงยิ้มอากงจูขันทางกุญเชียร์แกจะรู้จะมาเลย